በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙር 21። አምላኪየ አምላኪየ ነጽረኒ ወለምንት ኀደገኒ። ርሑቅ እምአድኅኖትየ ቃለ ኃጢአትየ። አምላኪየ ጸራኅኩ ኀቤከ ዕለትየ ወኢሰማዕከኒ፣ ወሌሊትየኒ ቅድሜከ ወኢሐለይከኒ። አንተሰ ውስተ ቅዱሳኒከ ተኀድር ስቡሐ እስራኤል። ኪያከ ተወከሉ አበዊነ፣ ተወከሉከኒ ወአድኀንኮሙ። ኀቤከ ጸርሑ ወድኅኑ፣ ኪያከ ተወከሉ ወኢተኀፍሩ። አንሰ ዕፄ ወአኮ ሰብእ፣ ምኑን በኀበ ሰብእ ወትሑት በውስተ ሕዝብ። ኵሎሙ እለ ይሬእዩኒ ይትቃጸቡኒ፣ ይብሉ በከናፍሪሆሙ ወየሐውሱ ርእሶሙ። ተወከለ በእግዚአብሔር ለያድኅኖ ወያድኅኖ እመ ይፈቅዶ። እስመ አንተ አውፃእከኒ እምከርሥ ወተወከልኩከ እንዘ ሀሎኩ ውስተ አጥባተ እምየ። ላዕሌከ ተገደፍኩ እማኅፀን፣ እምከርሠ እምየ አንተ አምላኪየ። ኢትርሐቅ እምኔየ እስመ አልጸቁ እትመንደብ፣ እስመ አልቦ ዘይረድአኒ። ዐገቱኒ አልህምት ብዙኃን ወአኀዙኒ አስዋር ሥሩሓን ወአብቀዉ አፉሆሙ ላዕሌየ። ከመ አንበሳ ዘጽኑሕ ለመሢጥ ተከዐውኩ ከመ ማይ ወተዘርወ ኵሉ አዕጽምትየ። ወኮነ ልብየ ከመ ሰምዕ ዘይትመሰው በማእከለ ከርሥየ፣ ወየብሰ ከመ ገልዕ ኃይልየ፣ ወጠግዐ ልሳንየ በጕርዔየ፣ ወአውረድከኒ ውስተ መሬተ ሞት። ዐገቱኒ ከለባት ብዙኃን ወአኀዙኒ ማኅበሮሙ ለእኩያን። ቀነዉኒ እደውየ ወእገርየ ወኆለቁ ኵሎ አዕጽምትየ። እሙንቱሰ ጠይቆሙ ወተዐወሩኒ። ወተካፈሉ አልባስየ ለርእሶሙ ወተዐፀዉ ዲበ ዐራዝየ። አንተ እግዚኦ ኢትርሐቅ እምኔየ ወነጽር ውስተ ረዲኦትየ። አድኅና እምኵናት ለነፍስየ ወእምእደ ከለባት ለብሕቱትየ። አድኅነኒ እምአፈ አንበሳ ወእምአቅርንት ዘአሐዱ ቀርኑ ለብሕቱትየ። እነግሮሙ ስመከ ለአኀውየ ወበማእከለ ማኅበር እሴብሐከ። እለ ትፈርህዎ ለእግዚአብሔር ሰብሕዎ። ኵልክሙ ዘርአ ያዕቆብ አክብርዎ፣ ወፍርህዎ ኵልክሙ ዘርአ እስራኤል። እስመ ኢመነነ ወኢተቈጥዐ ስእለተ ነዳይ ወኢሜጠ ገጾ እምኔየ፣ ሶበ ጸራኅኩ ኀቤሁ ይሰምዓኒ። እምኀቤከ ክብርየ በማኅበር ዐቢይ ወእሁብ ብፅዓትየ በቅድመ እለ ይፈርህዎ። ይብልዑ ነዳያን ወይጽገቡ ወይሰብሕዎ ለእግዚአብሔር ኵሎሙ እለ የኀሥሥዎ። ወየሐዩ ልቦሙ ለዓለመ ዓለም። ይዝክሩ ወይትመየጡ ኀበ እግዚአብሔር ኵሎሙ አጽናፈ ምድር ወይስግዱ ቅድሜሁ ኵሎሙ በሐውርተ አሕዛብ። እስመ ለእግዚአብሔር መንግሥት ወውእቱ ይኴንኖሙ ለአሕዛብ። ብልዑ ወስግዱ ኵልክሙ ጥሉላነ ምድር። ቅድሜሁ ይወድቁ ኵሎሙ እለ ይወርዱ ውስተ ምድር። ነፍስየኒ ሎቱ ተሐዩ ወዘርእየኒ ሎቱ ይትቀነይ። ትዜንዎ ለእግዚአብሔር ትውልድ እንተ ትመጽእ ወይዜንዉ ጽድቀ ዚአሁ ሕዝብ ዘይትወለድ ዘገብረ እግዚአብሔር። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 22። እግዚአብሔር ይሬዕየኒ ወአልቦ ዘያኀጥአኒ። ውስተ ብሔር ሥዑር ህየ ያኀድረኒ ወኀበ ማየ ዕረፍት ሐፀነኒ። ሜጣ ለነፍስየ ወመርሐኒ ፍኖተ ጽድቅ በእንተ ስመ ዚአሁ። እመኒ ሖርኩ ማእከለ ጽላሎተ ሞት ኢይፈርሆ ለእኩይ እስመ አንተ ምስሌየ። በትርከ ወቀስታምከ እማንቱ ገሠጻኒ። ወሠራዕከ ማእደ በቅድሜየ በአንጻሪሆሙ ለእለ ይሣቅዩኒ ወአጽሐድከ በቅብእ ርእስየ ጽዋዕከኒ ጽኑዕ ወያረዊ። ምሕረትከ ይትልወኒ በኵሉ መዋዕለ ሕይወትየ ከመ እኩን ከመ እግዚአብሔር። ከመ ታንብረኒ ቤቶ ለእግዚአብሔር ለነዋኅ መዋዕል። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 23። ለእግዚአብሔር ምድር በምልዓ ዓለምኒ ወኵሎሙ እለ ይነብሩ ውስቴታ። ወውእቱ በባሕር ሣረራ ወበአፍላግኒ ውእቱ አጽንዓ። መኑ የዐርግ ውስተ ደብረ እግዚአብሔር ወመኑ ይቀውም ውስተ መካነ መቅደሱ? ዘንጹሕ ልቡ ወንጹሕ እደዊሁ ወዘኢነሥአ ከንቶ በላዕለ ነፍሱ ወዘኢመሐለ በጕሕሉት ለቢጹ። ውእቱ ይነሥእ በረከተ እምኀበ እግዚአብሔር ወሣህሉኒ እምኀበ እግዚአብሔር አምላኩ። ዛቲ ትውልድ ተኀሥሦ ሎቱ ወተኀሥሥ ገጾ ለአምላከ ያዕቆብ። አርኅዉ ኆኃተ መኳንንት ወይትረኀዋ ኆኃት እለ እምፍጥረት ወይባእ ንጉሠ ስብሐት። መኑ ውእቱ ዝንቱ ንጉሠ ስብሐት? እግዚአብሔር ኃያል ወጽኑዕ፣ እግዚአብሔር ኃያል በውስተ ጸብእ። አርኅዉ ኆኃተ መኳንንት ወይትረኀዋ ኆኃት እለ እምፍጥረት ወይባእ ንጉሠ ስብሐት። መኑ ውእቱ ዝንቱ ንጉሠ ስብሐት? እግዚአብሔር አምላከ ኃያላን ውእቱ ዝንቱ ንጉሠ ስብሐት። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 24። ኀቤከ እግዚኦ አንቃዕዶኩ ነፍስየ አምላኪየ ወኪያከ ተወከልኩ እግዚኦ ወኢይትኀፈር ለዓለም ወኢይስሐቁኒ ጸላእትየ። እስመ ኵሎሙ እለ ይሴፈዉከ ኢይትኀፈሩ። እዚህ ጋር ካልኣይ ነው ማለት ነው፣ ወይም ትንቢት አንቀጽ የምንለው። ያ የቅድሙ ደግሞ እግዚኦ ወኢይትኀፈር ለዓለም የሚለው ትእዛዝ ነው። አልታፈር ራብዓይ አንቀጽ ነው። አልታፈር ስለሆነ ወኢይትኀፈር ይሆናል። እዚህ ጋር ግን እስመ ኵሎሙ እለ ይሴፈዉከ ኢይትኀፈሩ ይሆናል። ለይትኀፈሩ ኵሎሙ እለ ይኤብሱ ዘልፈ። ፍኖተከ እግዚኦ አምረኒ ወአሠረ ዚአከ ምህረኒ። ወምርሐኒ በጽድቅከ ወምህረኒ እስመ አንተ አምላኪየ ወመድኃንየ ወኪያከ እሴፎ ኵሎ አሚረ። ተዘከር ሣህለከ እግዚኦ ወምሕረትከኒ እስመ ለዓለም ውእቱ። ኃጢአትየ ዘበንእስየ ወእበድየ ኢትዝክር ሊተ። ወበከመ ሣህልከ ተዘከረኒ በእንተ ምሕረትከ እግዚኦ። ኄርኒ ወጻድቅኒ እግዚአብሔር በእንተዝ ይመርሖሙ ፍኖተ ለእለ ይስሕቱ። ወይሜህሮሙ ፍትሐ ለየዋሃን ወይኤምሮሙ ፍኖተ ለልቡባን። ኵሉ ፍኖቱ ለእግዚአብሔር ሣህል ወጽድቅ ለእለ የኀሥሡ ሕጎ ወስምዖ። በእንተ ስምከ እግዚኦ ወስረይ ሊተ ኵሎ ኃጢአትየ እስመ ብዙኅ ውእቱ። መኑ ውእቱ ብእሲ ዘይፈርሆ ለእግዚአብሔር ወይመርሖ ፍኖተ እንተ ኀርየ። ወነፍሱሂ ውስተ ሠናይ ተኀድር ወዘርኡሂ ይወርስዋ ለምድር። ኃይሎሙ ውእቱ እግዚአብሔር ለእለ ይፈርህዎ ወስሞሂ ለእግዚአብሔር ለእለ ይጼውዕዎ ወሕጎሂ ይሜህሮሙ። አዕይንትየሰ ዘልፈ ኀበ እግዚአብሔር እስመ ውእቱ ይባልሖን እመሥገርት ለእገርየ። ነጽር ላዕሌየ ወተሣሃለኒ እስመ ባሕታዊ ወነዳይ አነ። ወብዙኅ ሐዘኑ ለልብየ አድኅነኒ እምንዳቤየ። ርኢ ሕማምየ ወስራሕየ ወኅድግ ሊተ ኵሎ ኃጢአትየ። ወርኢ ከመ በዝኁ ጸላእትየ ጽልአ በዓመፃ ይጸልኡኒ። ዕቀባ ለነፍስየ ወአድኅና ወኢይትኀፈር እስመ ኪያከ ተወከልኩ። የዋሃን ወራትዓን ተለዉኒ እስመ ተሰፈውኩከ እግዚኦ። ያድኅኖ እግዚአብሔር ለእስራኤል እምኵሉ ምንዳቤሁ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 25። ፍታሕ ሊተ እግዚኦ እስመ አንሰ በየዋሃትየ አሐውር ወተወከልኩ በእግዚአብሔር ከመ ኢይድክም። ፍትነኒ እግዚኦ ወአመክረኒ ፍትን ልብየ ወኵልያትየ። ከመ ምሕረትከ ቅድመ አዕይንትየ ውእቱ ወተፈሣሕኩ በአድኅኖትከ። ወኢነበርኩ ውስተ ዐውደ ከንቱ ወኢቦእኩ ምስለ ዐማፅያን። ጸላእኩ ማኅበረ እኩያን ወኢይነብር ምስለ ጽልሕዋን። ወአሐጽብ በንጹሕ እደውየ ወአዐውድ ምሥዋዒከ እግዚኦ ከመ እስማዕ ቃለ ስብሐቲከ ወከመ እንግር ኵሎ መንክረከ። እግዚኦ አፍቀርኩ ሥነ ቤትከ ወመካነ ማኅደረ ስብሐቲከ። ኢትግድፋ ምስለ ኃጥኣን ለነፍስየ ወኢምስለ ዕደወ ደም ለሕይወትየ። እለ ዐመፃ ውስተ እደዊሆሙ ወምልእት ሕልያነ የማኖሙ። ወአንሰ በየዋሃትየ አሐውር አድኅነኒ እግዚኦ ወተሣሃለኒ። እስመ በርቱዕ ቆማ እገርየ በማኅበር እባርከከ እግዚኦ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።